ये देखो तू ये है तो मुँहटा रंगा ये सब खाली काम कर काम रोसे अंडा ये खाली देखिए मोबाइल मुँह देव कि चौनी चौनी ये तो काम क्या बताइए मुंडा के मोबाइल 4 4 8 9 10 11 12 14टा साक्रिफाइस करा अंडा नष्ट कहलु निजे कहलु लाइट खराब खराब है खाइदे हम खाइबा ना ना अंडा खाइबा सदा खाइछु अरे अंडा हेला देखु ना काढून गरम होतो नाही आपण कडा बेटा इसमें लागला आओ भाव समझो सब कर अरुआ अंडा मैंने एपटे तेल पड़वा थे ना बोला बोला अंडा अंडा सिझिबो कि भाई समस्त माने ये रे रोसैया मोबाइल तो वीडियो करते भल छाड़ माने भाई काच भले सब सब देखा टोटाली दिन बेला देखा ए तू ये देखनु गोटे धड़ा को बोलची हाथीवा से लाइट को हाथी मुआ छु देखनु आ मन लागे या को देखा हम के अरे यार सखरी पे नहीं लाइट दे जाना देखि गिना गिना के करबी खाली हम खाली बा तू ओके आको बस पड़े कैच अरे ये जने बिंदा तो सब ये चिंचा देखा कोई था नहीं तू अनु मार अरे मना करना डंकी होंगे किसी नहीं छिड़ा से लोन लोन करू तू है चकन के बुकी बसी बोल जे बसेले बसी बसी ठिया छी तू बसुन ठिया छी तू अरे बसता को कहि तो बसी सिखावा दे हम केतन पानंडी 5 टा अंडा आवाज होला छोटो अंडा का जी गणी ने मतलब तीनटा हबो तीनटा हबो सी को पासाला दी 5 टा आ तो कर झुड़ो झुड़ो ढाल आलू आलू जो सब मिसे गया था झुड़ा अधिक आनी झुड़ो सबठ अधिक झुड़ो आनी तापर भात बडा झुड़ो होला ना बंद उतरा को आ थोड़ा काम करूँ कड़े सो थोड़ा टेक दूँ तो दूँ मैं दूँ हम विमान और विमान ढा दे तो अखर तू बॉस आ तू कौन है तू हरा से कौन सुन ये बाकी रे महाराज उठी ये शिकार मुंडा हो जाए फुटिया बाड़ा तो है शिकार मुंडा हो जाए सब जो छेड़ी शिखा आई तो शिखा कौन छी रे तू सेड़ा बोन पानी आसी से थो आसी थो नेक्स्ट टाइम संतोल जागा आन ढाल यस हनुमान हेलो हेंदी आंदु तो बोल कदा जी लुलो बैंडी हां डी ने को खाना ले ओंठे रखी हां खेल चक देला मोर पे ने पके मोर पे भितर वन
ମୁସିବତ ହେଲା ମୋତେ ତ ଅଣ୍ଡାଟା ଦେଇଛ ହେଲା ଅଣ୍ଡାଟା ଖାଇବା ଝୋଳ ଉପରେ ଦିଆହେଉଛି ମୁଁ ଅଣ୍ଡା ମୁଁ ନେବି ଝୋଳ ରଖ ନା ଗୋଟେ ବାଢ଼ି ଆଣିବା କଥା ହଁ ଖାଉନା ପଳଉନା ଜାଗା ଖାଇବା ଆମର ଅଭାବ ଯେତେ ଆଣି ଆମେ ସେତେ ଦେବାକୁ ପଡ଼ିବ ହଁ ତ ଭାଇ ଘର ବାଡ଼ି ସବୁ ଟକଟା ହେଲି ଆଗ କହିଥିଲି ବସା ଉଠିଲା ପରେ ଅକ୍ଷୟ ଗରମ ହେଇଛି କାହିଁକି ଦେଉଛ ବାଳ ମୋର ଗୋଟେ ତରକାରୀ ହାଣ୍ଡି ରଖିଦେବି ଖାଇବା ବସିବେ ମଝିରେ ପୁଣ ଚିକେନ ଦେବୁ ସାଢ଼େ କାହିଁ ଯିବ ସେ କିଛି ହବନି ତାର କିଛି ଫରକ ଭିତରୁ ଭୋଗ କରୁଛୁ କାହିଁକି ତମେ ଖାଅ ନାଇଁ ଇଏ କଦଳୀ ଖାଲି ମୋବାଇଲ ତ ହଉନା ଟ୍ରଚ ପକେଇକି ଖାଲି ବେକାର କରୁଛି ବଟା ସତ ତୋ ଅଣ୍ଡାରେ ଚାଉଳ ବି ଟାଣ ଅଛି ନା ମାଗୋ କ'ଣ ମାଗ ତାପିଛି ରେ ଆରେ ସାଙ୍ଗେ ସାଙ୍ଗେ ଓହ୍ଲେଇଛି ଭାତଟା ଟିକେ ବସିଥାନ୍ତି ଟିକେ ଗୁଲି ଆଉ ଆମେ ତ ଗଲୁ ସେଇଥିରେ ହଉଛି ପକଉଛି ସେଇଥିରେ ତ ମୁକ୍ତ ନ କି ଗଲୁ ସେ ଅଣ୍ଡା ଲେମ୍ବୁ ଚିପୁଡ଼ା ଚିପୁଡ଼ା ସେକେଣ୍ଡ ଗୋଟା ଆଉ ଗୋଟେ ଥର 5 ଟଙ୍କା ଲେଖା ଅଣ୍ଡା ହବ ଆଉ ସବୁ ଆଉ ଯେଉଁ 5 ଟଙ୍କା ହବ ଚକଡ଼ି ଦେବା ନା ଚକଡ଼ ସତେଜ ହବ ନା ହଁ ନା ହବନି ଆଉ 5ଟା ଥିବ ବା ଆଉ ଥିବ କେତେ ଆସିଲୁ 5 ଟଙ୍କା 9ଟା ଥିବ ଆଉ ଅକ୍ଷୟ ପରେ 5ଟା ଝୋଳ ଟିକେ ଝୁଳ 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 ଡଙ୍କି ଭାତ ପାଇବି କେତିକ ତ ଅକ୍ଷୟ ପାଇବୁ ଭିଡ଼ିଓ କରୁଛି ପୁଣି ମନେ ଦଉଛି ଏ ଅଣ୍ଡା ବି ଖାଇବୁ ନା ହାତର ହ୍ୟୁମାନିଟି ଟେଷ୍ଟ ହେଲା ହ୍ୟୁମାନିଟି ଅଣ୍ଡା କି ଖାଇବନି ଖାଇବନି ଯିଏ ଖାଇବନି ଆରେ ମସଲା ପୁଣି ଢାଲମା କାହିଁ ରଖିଛ ଫେର ଦିଆହବ ଭାଇ ସବୁ ରେଡ଼ି ସବୁ ନିଜ ନିଜ ଅଣ୍ଡା ସଫା କର 4ଟା ଅଣ୍ଡା ନାଇଁ ଉପରୁ ଯିବେ ନା ସମସ୍ତେ ମିଶିଲେ ଖାଇବ ନା ଅଣ୍ଡା ନାଇଁ ଦେଇ ଠିକ ଅଛି ଖାମ ପड़ा ଟଙ୍କା ଢାଲୁ ଟଙ୍କା ଢାଲୁ ଏଥର ଯାହା ଅଣ୍ଡା ଲଙ୍କା ଅଣ୍ଡା ପକେଇ ଦିଅ ବବୁଲ ସାର୍ ଗୋଟେ ଭିଡ଼ିଓ ଦେଖିଥିଲି ବବୁଲ ସାର୍ ମୋତେ ଡାକି ନାହାନ୍ତି ପପୁଲ ସାର୍ଙ୍କ ଅଭଡ଼ା ଏବେ ଆମେ ଖାଇ ଆମେ ସେଥିର ବାରିପଟି ଗୁଡ଼ା ଖାଇ ଡାକିନୁ ଖୋଦବ ନା ରେ ବୁସମାସ ଚାଲିଛି ନା ସେମାନେ ଫଟୋ ତୁଲା ତାଙ୍କୁ ଇଏ କରି ଡାକିବ ନା ତମେ କାଟିବାର ପକେଇ ଡାଇନିଂ ଡାଇନିଂ କୋଉଠି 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 ବସିଛି ରତନ ଟାଟା ବି ଘରଟା ଟିକେ ହେଇଥିଲେ ଘରଟା ଅବାଗିଆ କଥା ନା ଭଲ ଭଲ ହେଇଯାଉଛି କ'ଣ ଅଧଟା ଟିକେ ରତନ ଟାଟା ଭିଡ଼ିଓ ଫୋନ କରୁଛୁ ଖତମ ଟାଟା ବାଇ ବାଇ ଆମର ମାଛ କରିକି ପଳେଇଥିଲା ତୁ ତ ଗଲାନି ତ ବାରିପଟେ କୁହେ କାହିଁକି ଆରେ ଆମର ମାଛ କରିକି ଧରିଥିଲା ଆଉ ଠିକ ଅଛି ରାତି ବେଳା ଗୋଟେ ସେ ପତ୍ର ଦେବୁ ଏ ହାତୀ ତୁ ଏଇଠି ବାହାରେ ଦଉନୁ ଚାକିରି କରିଦେବା ବା ତାକୁ ପତ୍ର ମୁଁ ନଉଛି ଏ କରେଇ ତ କି ମଙ୍ଗଡ଼ା ଧୁଆ ତାପରେ ଇଏ ହାତୀର ଆକୁ କର ଚଟୁ ଏ ଘର ଭଳିଆ କରି ପୁରା ରେଡ଼ି କରା ହଉ ହଉ ତମେ ଚାଲ ମୁଁ ଅକ୍ଷୟ ଝାଡ଼ି ଦେବି ଝାଟ ସେଠି ପହଞ୍ଚା ଉପରେ ପହଞ୍ଚା ଦେଖାମି ଝାଟ